གཟིགས་མོ་པ་ལྷན་རྒྱས་ལ་ཇུ་ལེ། ཏེ་ནེ་དག་ས་ང་ཞ་ཤེ་ནཱ་རོ་ཕོ་བྲང་ནང་བྱོན་ཏེ་ཡིན། ཏེ་ནེ་དེ་རིང་སྐབས་ལ་ཏེ་ནེ་ང་ཏང་ལག་ན་སྤྲུལ་སྐུ་རིན་པོ་ཆེ་ཏེ་ནེ་ཐེངས་བཅུ་པའི་ཏེ་ནེ་ང་ཏང་ཨི་ཀ་དགའ་སྟོན་མཛད་དེ་ནེ་ནོག། ཏེ་ནེ་ཏེ་ནང་ད་ལྟ་ཨི་ཀ་སྒྲིག་རིམ་རྒྱས་པ་ཞིག་འདུག། ཏེ་ནེ་ང་ཏང་ཨི་ཀ་དམིགས་བསལ་ལེ་ཏེ་ནེ་མེ་ཌམ་ལེ་འབྲུག་པདྨ་དཀར་པོའི་པྲིན་སི་པལ་མིང་རྒྱུ་ལེ་ཞིག་འདུག། ཨི་པྲོ་གྲམ་སྐོར་ལ་ཚིག་ཞིག། འོ་ལེ་ཚང་མ་སང་ང་ལ་ནིའུས་ 18 ལ་ཇུ་ལེ། ཐུགས་རྗེ་ཆེ་ཨི་བོ་ཀ་ཝར་ཞུ་མཛད་ཅེས་ལ། ཏེ་ནེ་ཨི་དེ་རིང་ཨི་སྒྲིག་རིམ་པོ་ཏེ་ནེ་ལག་ན་རིན་པོ་ཆེ་སྐུ་ཕྲེང་ 10 པ་ཏེ་ནེ་དག་ས་རི་སེན་ལི་སྐྱབས་མགོན་རྒྱལ་དབང་འབྲུག་པ་རིན་པོ་ཆེ་ངོས་འཛིན་མཛད་དེ་ནོག་ལེ། ཏེ་ནེ་ཏེ་བོའི་འུ་ཟུག་ཏེ་ནེ་ཁོང་ང་དགའ་སྟོན་ཞིག་གྲ་སྒྲིག་ཅོ་མཛད་དེ་ནོག་ཡ་ལེ། ཏེ་ནེ་གོར་ཟོ་དགོན་པ་གཙོས་པའི་ཏེ་ནེ་ཡང་དགོན་པ་ཧེ་མིས་དགོན་པ་ལྕེམ་རི་དགོན་པ་གཙོས་པའི་ཏེ་ནེ་ཡང་འབྲུག་པ་རིན་པོ་ཆེ་ཙམ་ཞིག་ཨོར་ག་ནའི་ཟེ་ཤན་ཡོད་ཏེ་ནེ་ཚང་མས་ཨི་ཟུག་དགའ་སྟོན་པ་སཔོར་ཊ་ཅོ་མཛད་དེ་ནང་ཏེ་ནེ་དེ་རིང་དགའ་སྟོན་ནི་སྒྲིག་རིམ་ཅིག་བོར་ཏེ་ལེ་ཀ་ས། ཏེ་ནེ་རྟིང་མཇུག་པ་དྲི་བ་ཆུང་ཅིག། ཏེ་ནེ་ཨི་ན་སྐུ་མགྲོན་ཇུ་ན་ཁག་ཅན་སུ་སུ་རིག་ཕེབས་ཅེས་ནོག། ཨ་ཆ་ཏེ་ནེ་དེ་རིང་ཨི་ན་སྐུ་མགྲོན་ང་ཏང་ CEC སྐྱོད་ཇུས་ཏེ་པིན། ཏེ་ནེ་ CEC ཁོང་མ་ནེ་ཡང་ཨེ་མར་ཇེན་སི་ཞིག་ན་ཨང་བ་ཕེབས་དགོས་ཏོག། ཏེ་ནེ་ཏེ་ཕི་ཡ་ཏེ་ནེ་ EC ཨེག་རི་ཀལ་ཅར་ཀ་ཡག་ཟི་ལེ་སྐྱོད་ཡོད་ལེ། ཏེ་ནེ་ཏེ་ན་ཙོགས་ལ་ LBA LGA ཏེ་ནེ་དགོན་པ་དགོན་ཁག་ 16 གི་ཏེ་ནེ་རྒན་ལེ་རི་པི་རི་ཛེན་ཊེ་ཊིབ་གུན་སྐྱོད་ད་མཛད་ཡོད། དགོན་པའི་ཕྱོགས་ནེ་ཏེ་ནེ་ཏེ་ན་དང་ཙོགས་ལ་ཡང་ང་ཏང་ཨོར་ག་ནའི་ཟེ་ཤན་མ་མང་པོ་ནེ་ཏེ་ནེ་ཨི་ཀ་གདོང་ཤོག་སྤུལ་ལ་མཛད་ཡོད་ལེ་ཀ་ས། ཏེ་ནེ་ང་ཚོར་ཅེས་ལ་ཏེ་ནེ་ང་ཏང་ཧི་མ་ཅལ་ནེ་ཏེ་ནེ་ང་ཏང་ར་བི་ཐ་ཀུར་ཕོར་མར་ལེ་མེ་ཁོང་སྐྱོད་ཡོད་ལེ། ཀ་ས་ལེ། ཏེ་ནེ་ན་དེ་རིང་ན་ར་བི་ཐ་ཀུར་རང་སྐྱོད་ཡོད་ཅེས་ཟེར་ན་ཁོང་ར་བི་ཐ་ཀུར་རི་ཕེ་མི་ལི་ནང་ཏེ་ནེ་གོར་ཟོ་དགོན་པའི་མ་རི་ལེ་ཤན་རྒྱལ་ལ་འདུག་ཡ་ལེ། ཏེ་ནེ་ཁོང་ངི་ཏེ་ནེ་ཁོང་ཡང་དེ་རིང་ཨི་ཀ་ཕེབས་ཡོད། ཏེ་ནེ་ཁོང་ངི་དེ་རིང་ཨི་ན་སི་པི་ཅེས་ནང་ཏེ་ཚང་མ་ཡོད་དེ་ནོག་ཀ་ས་ལེ། ཐུགས་རྗེ་ཆེ་ལེ། ཏེ་ནེ་ང་ཞ་ནང་ཉེ་རང་ཞལ་ལྟ་སལ་ཅེས་ལ་ཐུགས་རྗེ་ཆེ། སྒྲིག་རིམ་སྐོར་ལ་ཏེ་དག་ས་ཙ་པིག་སྟིང་ན་ཕེབས་ཀྱི་ནོག། ད་ང་ཞའི་ཚིར་ཚིར་ཚིར་ཅོས་སེ་ཉེ་ཞ་སྒྲིག་རིམ་ཚང་མ་སྟན་ཅེས་སི་བརྩོན་འགྲུས་ཡིན། ཏེ་ནེ་ཨི་ཀ་ང་ཏང་ YDA ཁྲི་པ་སངས་ནོར་ཅན་རེ་འདུག། ཁོང་ང་ཏང་ཚུང་ཚུང་ཅིག་ཡིན། ད་ཨི་ཀ་ང་ཏང་པྲོ་གྲམ་མ་རྒྱས་པ་འདུག། ལག་ན་རིན་པོ་ཆེ་ང་ཏང་དགའ་སྟོན་ནི་སུ་ལོང་། ཀ་ས་ཇུ། དང་པོ་ཉེ་ཞ་ནིའུས་ 18 ལ་ཨི་ཀ་སྐྱོད་ཅེས་སི་ཕི་ཡ་ཐུགས་རྗེ་ཆེ། ཏེ་ནེ་ང་ཞ་ཚང་མའི་ཕྱོགས་ནེ་ཟུང་འབྲེལ་ལ་ཧེ་མིས་དགོན་པ་ལྕེམ་རི་དགོན་པ་གོར་ཟོ་དགོན་པ་འབྲུག་གཞོན་ནུ་ལྷན་ཚོགས་དང་ཏེ་ནེ་འབྲུག་པདྨ་དཀར་པོའི་སྐུལ་ཚང་མའི་ཟུང་འབྲེལ་ལ་ཏེ་ནེ་ཨི་ཀ་ཕེབས་མཁན་ལག་ན་རིན་པོ་ཆེ་སྐུ་ཕྲེང་ 10 པའི་ཏེ་ནེ་མ་དེ་རིང་ཨི་ཀ་དགའ་སྟོན་ཡོད་ཀ་ལ་ཇུ། ཐུགས་རྗེ་ཆེ་ལེ། ཏེ་ནེ་ང་ཞའི་བརྩོན་འགྲུས་ཅན་ཉེ་ཞ་ཨི་ཚང་མ་ང་ཏང་པྲོ་གྲམ་པོ་སྒྲིག་རིམ་པོ་ང་ཏང་ཚིར་ཚིར་ཚིར་ལ་སྟན་ཅེས་སི་བརྩོན་འགྲུས་ཅན། ཏེ་ནེ་སྐྱབས་རྗེ་ལག་ན་རིན་པོ་ཆེ་སྐུ་མདུན་ནི་ཕྱོགས་ནེ་མི་མང་ཚང་མ་མཇལ་ཁ་ཡོད་ཀྱག། ཏེ་ཕི་ཡ་ཧི་ལིང་ས་ལང་མ་སལ། ཏེ་ནེ་ཨི་སི་ཊེཇ་པོ་གཞུང་ངི་དར་ཆེན་ནི་མདུན་པོ། ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་ཕྱག་འཚལ་ལོ། མཛད་སྒོའི་སྐུ་མགྲོན་གཙོ་སྐྱབས་རྗེ་དོན་བརྒྱུད་བསྟན་པའི་བློ་གྲོས། ཕེབས་པའི་དགའ་སྟོན་སྲུང་བརྩི་མཛད་ཅེས་ལ་ཨི་ཀ་ཞལ་འཛོམས་སྐྱོད་དེ་ནོག། དེ་རིང་མཛད་སྒོའི་གྲ་སྒྲིག་མཛད་དེ་ཡོད་མཁན་ནི་སྒྲིག་རིམ་གུན་ནི་སྐོར་ཤད་ད་ལ་ང་དང་མཉམ་པོ་ངའི་གྲོགས་པ་ཚེ་དབང་རྣམ་རྒྱལ་ནང་བཞུགས་སེ་ཡོད། དེ་སྒྲིག་རིམ་མི་སྐོར་གུན་ང་ཞ་ཉིས་ཀའི་ཚིག་ཚིག་ལ་ཉེ་ཞ་སལ་ཅེས་ལ་ཕུལ་ཅེས་ཨིན། སྐུ་གོང་མའི་ཡང་སྲིད་ཕེབས་ཏེ་སྐྱབས་རྗེ་གླང་སྣ་རིན་པོ་ཆེ་རྩིས་པའི་ནང་ང་དེ་རིང་དགའ་སྟོན་པོ་ང་དང་ཚང་མའི་རྩིས་ཨིན་ནོག། དེ་ནས་དེ་རིང་སྐུ་མགྲོན་གཙོ་སྐྱབས་རྗེ་འབྲུག་པ་ཐུགས་སྲས་རིན་པོ་ཆེ། དེ་ནས་རིན་པོ་ཆེ་རྣམ་པ། དེ་ནས་དེ་རིང་འཕགས་པའི་དགེ་འདུན་ལྷན་རྒྱས། ཆོས་མཛད་མ་ལྷན་རྒྱས། དེ་ན་ཙོགས་ལ་དེ་རིང་རྩིས་པའི་སྐུ་མགྲོན་སྐུ་ཞབས་བཀྲ་ཤིས་རྣམ་རྒྱལ་སྐུ་མདུན། Executive Councillor, Sheep Husbandry, LHDC། དེ་ནས་དམིགས་བསལ་ལས་སྐུ་མགྲོན་འཇམ་དབྱངས་ཚེ་རིང་རྣམ་རྒྱལ། དེ་ནས་ལ་ཧོལ་སྤི་ཏི་ནས་ཕེབས་ས་མཛད་མཁན་ནི་ར་བི་ཐ་ཀུར་སྐུ་མདུན། དེ་ནས་སྟེ་ཇི་ཀ་བཞུགས་མཁན་ནི་སྐུ་མགྲོན་པ་ལྷན་རྒྱས། སྤྱི་ལོ་2024བོད་ཟླ་བ་6པའི་ཚེས་14། སྤྱི་ཟླ་8པའི་ཚེས་18། བཀྲ་ཤིས་པའི་ཡར་ལྡང་འདི། སྐྱབས་རྗེ་གླང་སྣ་མཆོག་སྤྲུལ་རིན་པོ་ཆེ་སྐུ་ཕྲེང་དགུ་པའི་ཡང་སྲིད་རིན་པོ་ཆེ་ཡབ་ཀརྨ་ལག་པ་དཀོར་མཛོད་སྒྲུབ་ཆུ་འབྱོར་པ། ཡུམ་སྒྲོལ་མ་ཚེ་རིང་། ལ་ལོག་དཀར་སྐྱམ་རྡོ་སྔོན་པ་ལ། སྐྱབས་རྗེ་གླང་པོ་རིན་པོ་ཆེ་སྐུ་ཕྲེང་10པ་འཇིགས་མེད་དོན་བརྒྱུད་བསྟན་པའི་བློ་གྲོས་མཆོག་གིས་མཆོག་ཕེབས་པའི་དགའ་སྟོན་གྱི། སྤྱིར་འགྲོ་བ་རིགས་དྲུག་སི་ཕི་ཡ་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་དི་ཕི་ཡ། འཛམ་བུ་གླིང་གི་ནང་ང་སངས་རྒྱས་སི་བསྟན་པ་རིན་པོ་ཆེ་དར་ཞིང་རྒྱས་ཤེས་སི་ཕི་ཡ། དེ་ནང་ནས་དམིགས་བསལ་དུ་ང་དང་ལ་དྭགས་པ་གངས་ཅན་ཧི་མ་ལ་ཡའི་ལྗོངས་སི་རི་གསེབ་ལ་གནས་སྡོད་མཁན་མི་མང་ཀུན་ནི་ཕི་ཡ། ཕ་མེས་པོ་ནས་ཕར་ལ་ལ་དྭགས་སི་བསོད་བདེ་བསོད་ནམས་མའི་ལས་སྐལ་ལ་དེ་རིང་ཡང་ལན་གཅིག་བབས་ཏེ། ང་དང་སྐོར་རྫོགས་དགོན་པའི་དགོན་བདག་སྐྱབས་རྗེ་གླང་སྣ་རིན་པོ་ཆེ་སྐུ་ཕྲེང་དགུ་པའི་ཡང་སྲིད་འཁྲུལ་མེད་དེ་རིང་ང་དང་ཐོག་ཡང་བསྐྱར་ལན་གཅིག་བྱོན་ན་མཛད་དེ་ནོག། ཡང་ཨི་དུས་པེ་ཀ་རྟེན་འབྲེལ་ལས་ཚུལ་ལ་ངས་མདོར་བསྡུས་ཤིག་ཞུ་ཡོད་ན། སྤྱིར་བཏང་ནས་སངས་རྒྱས་སི་བསྟན་པ་དགེ་འདུན་གྱི་སྡེ་ལ་རག་ལས་ཞུ་མཁན་པོ་སྟོན་པ་ཐུགས་རྗེ་ཅན་ནས་གསུངས་ཏེ་ཡོང་འདུག། ཡང་དགེ་འདུན་ནི་སྡེ་དབུ་ཁྲིད་ད་ལ་ང་དང་ཧི་མ་ལ་ཡའི་རི་རྒྱུད་བོད་བརྒྱུད་ནང་བསྟན་ནི་ནང་རིན་པོ་ཆེ་ཚིར་ཀ་ཡོད་དོ། ཡང་དེ་ན་ཚིར་ཀ་བོ་ལོ་སྟོང་ཕྲག་མང་པོ་ནས་ཕར་ལ་མ་ཆག་ག་སླེབས་མཁན་པོ། འདི་ཡང་དེ་རྒྱུད་པོ་ང་དང་ནས་ཉན་ཅེས་ཟུམ་ཉན་ཅེས་པོ་ང་དང་ཚང་མའི་ལས་སྐལ་ལས་བསོད་བདེ་བསོད་ནམས་མེད་ཀ་ཡོད་མཁན་ནི་འབྲས་བུ་ཞིག་ཡིན་ནོག། ཡང་ཨི་བོ་ ང་ཏང་མི་ཐོག་གཅིག་གི་བསོད་ནམས་བསགས་སེ་འདྲ་ན་མེད་ཀྱག། བསྐལ་པ་མང་པོ་ཚོགས་བསོད་ནམས་བསགས་མཁན་ནི་འབྲས་བུ་ཞིག་ག་ཨི་ཙོགས་སེ་དགའ་སྟོན་རྩི་ཅེས་སི་དུས་ཀུན་ང་ཏང་དུས་དུས་སི་ཀ་ཤར་ཀྱག། 10वां अवतार दिया है हमारे जिग्तेन लोटस रिनपोछे जी ने। और मैं ये कहना चाहूँगा, वो करजोक से है और कोई भी, हम सब बौद्ध है और कोई भी घटना घटती है उसका कारण होता है। और मेरा यहाँ आना भी अकस्मात नहीं हुआ है, इसका भी बहुत बड़ा कारण है और गहरा कारण है। मैं इसी बात पे कुछ वक्तव्य जरूर कहूँगा, क्योंकि यहाँ पे जो बातें कही गई, मुझसे पूर्व वक्ता और मुझसे आने वाले वक्ता जो कहेंगे, वो सारे गुरु लोग हैं। मुझसे पहले भी अभी नमग्याल जी ने जो वक्तव्य दिया है, वो तो खुद दावा रहे हैं, लामा जी रहे हैं, और मुझसे बाद में जो वक्ता कहेंगे या एलबीए के हमारे युवा प्रेसिडेंट अपना वक्तव्य देंगे, तो वो यहाँ पे पूरा अपने लद्दाख को एक उसमें बांधा है, एक पिरोया है एक माला में। और इसका जो घनिष्ठ संबंध आपने यहाँ बौद्धों का बनाया है, उसका प्रभाव हमारे लाहौल स्पीति व अन्य किन्नौर, अन्य हिमालय रीजन में भी आता है। तो यहाँ आने का मेरा कारण मैं आप लोगों को बताना चाहूँगा कि मेरा संबंध, ये हमारा पुराने जो कर्म होते हैं उसकी वजह से। और मैं आपसे बताऊंगा कि करजोक में हमारी परिवार से बहन जो अच्छी, उनका शादी करजोक हुआ है। उसी དགོན་པ་ཞིག་གི་ནང་ང་དགེ་འདུན་པའི་སྡེ་ཡོད་ན་ག་ཏོ། ཏེ་ནེ་བླ་མ་སྤྲུལ་སྐུ་བཞུགས་ཏེ་ཡོང་དགོས་ཤེས་པོ་ཏེ་ནེ་མ་ཁག་ཅན་འགྱུར་ར་ཏེ་ང་ཏང་དགོན་པའི་ནང་ང་བསྟན་པ་ཉམས་པ་སོར་ཆུད་དང་མི་ཉམས་གོང་འཕེལ་མཛད་ཅེས་དང་དགོན་པའི་ཕྱི་ནང་བར་གསུམ་ཡར་རྒྱས་མཛད་ཅེས་དང་། ཏེ་ན་ཚོགས་ལ་དགེ་འདུན་གྱི་སྡེ་སྐྱོང་ང་མཛད་ཅེས་དང་། མི་མང་ཀུན་ལ་བཀའ་དབང་བཀའ་ཆོས་སལ་ལ་མཛད་ཅེས་དང་། སྲུང་མ་སལ་ལ་མཛད་ཅེས་དང་། ཕྱག་དཔེ་སལ་ལ་གཟིགས་ལ་མཛད་ཅེས་དང་། ཏེ་ནེ་ཕན་ཐོགས་མང་པོ་ཞིག་ཡོད་ཁན་པོ་ཏེ་ནེ་ཞུ་དགོས་ཤིག་མེད་དེ་ནོག། གླང་སྣ་རིན་པོ་ཆེ་སྐུ་ཕྲེང་དགུ་པའི་ཡང་སྲིད་དེ་བདེན་པ་རང་ང་ཏང་ཚང་མས་ལ་དྭགས་ཡོངས་སི་མི་མང་ཚང་མས་དད་པ་དམ་ཚིག་གཙང་མ་ཡོད་ཅེས་པའི་བཞག་སྟེ། དེ་ནས་དེ་རིང་གླང་སྣ་རིན་པོ་ཆེ་སྐུ་ཕྲེང་10པ་སྐྱབས་རྗེ་གླང་སྣ་རིན་པོ་ཆེ་འཇིགས་མེད་ཕུན་གྲུབ་དམ་པའི་བློ་གྲོས་རིན་པོ་ཆེ་མཆོག་དེ་ནས་སྐོར་ཟོག་ཁོང་རང་སྐུ་བལྟམས་ས་མཛད་དེ། བདེན་པ་རང་ཉིད་ཀ་སྐོར་ཟོག་གི་ང་ཏང་ཡུལ་མི་ལྷན་རྒྱས། ལ་དྭགས་སི་ཡོངས་སི་ཡུལ་མི་ལྷན་རྒྱས། དམིགས་བསལ་ལས་སྐོར་ཟོག་ཡུལ་མི་ལྷན་རྒྱས། ལ་ངས་བཀྲ་ཤིས་བདེ་ལེགས་དང་བདེན་པ་རང་བུམ་པ་རིག་ཞུ། སེམས་ སེམས་ཅན་ནི་བསོད་ནམས་ལ་བརྟེན་ཏེ། དེ་རིང་ང་ཏང་འཛམ་བུ་གླིང་ནང་མ་ཚད་ལ་དྭགས་ནང་ས་ཆུ་མེ་རླུང་བའི་འབྱུང་བ་རྐྱེན་བཟང་ངན་ག་ཟུག་ཞིག་ཡོད་ནའང་ཚང་མ་འབྱུང་སའི་རྒྱུ་བོ་སེམས་ཅན་ནི་བསོད་ནམས་ལ་རག་ལས་ཏེ་ཡིན་ནོག། སངས་རྒྱས་བཅོམ་ལྡན་འདས་ཁོང་རའི་བཀའ་མོལ་མཁན་ནང་བཞིན་ལ་ཚེ་སྔ་ཕྱི་ལས་རྒྱུ་འབྲས་ལ་རག་ལས་སུ་ཡིན་ནོག་མོལ་མཁན་ནང་བཞིན་ལ། ལ་དྭགས་སི་མི་མང་ཚང་མ་དུས་རྒྱུན་དུ་བསོད་ནམས་ཆེན་པོ་ཡོད་མཁན་ནི་རྟེན་འབྲེལ་རྟགས། དུས་རྒྱུན་དུ་ཚོགས་བསགས་སྒྲིབ་སྦྱང་། ཡར་དཀོན་མཆོག་ལ་མཆོད་པ། མར་དགེ་སློང་ལ་སྦྱིན་པ། བར་ལ་ཡ་རབས་སྤྱོད་བཟང་། ཆོས་ལ་དད་པ་མོས་གུས་བྱམས་སྙིང་རྗེ་བྱང་ཆུབ་ཀྱི་སེམས་དང་ལྡན་མཁན་ནི་མི་ཞིག་ཡིན་མཁན་ནི་རྒྱུ་བ་བརྟེན་ཏེ་བླ་མ་སྐྱེས་ཆེན་དམ་པ་མ་མང་པོ་ཞིག་ལ་དྭགས་ལ་ཞབས་པད་བཅགས། ལ་དྭགས་ལ་སྐུ་བལྟམས། ལ་དྭགས་ལ་བྱིན་གྱིས་བརླབས། ཆོས་ཀྱི་འཁོར་ལོ་བསྐོར་བའི་ལོ་རྒྱུས་ལོ་བརྒྱ་ཕྲག་མང་པོ་ནས་དེ་རིང་ཚོགས་པ་ཡོད་དེ་ནོག། དེ་རིང་ཡང་ང་རང་ལ་དྭགས་པ་ཚང་མས་ཆོས་ཀྱི་བསོད་ནམས་སྨོན་ལམ་ནང་བཞིན་ལ་སྐྱབས་རྗེ་གླང་སྣ་རིན་པོ་ཆེ་སྐུ་ཕྲེང་བཅུ་པ་འཇིགས་མེད་དོན་བརྒྱུད་བསྟན་པའི་བློ་གྲོས་དཔལ་བཟང་པོ་མཆོག་ང་དང་ཚང་མའི་བསོད་བདེ་བསོད་ནམས་གཅིག་མཐུན་ནས་གྲུབ་སྟེ་དེ་རིང་ལ་དྭགས་ལ་དེ་ནང་ནས་ཀྱང་སྐོར་ཟོག་རང་ལ་སྐུ་བལྟམས་ཅེས་པོ། ང་རང་ལ་དྭགས་པའི་མི་མང་ཚང་མས་སྐོར་ཟོག་གི་དམིགས་བསལ་བཅོས་ཏེ་ལ་དྭགས་ཤམ་སྟོད་བར་གསུམ་མའི་མི་མང་ཚང་མ་ལ་དེ་ནི་དེ་རིང་བདེན་པ་དགའ་བ་དང་སྤྲོ་བ་སྒོམ་ཅེས་སི་དུས་ཤིག་ཡིན་ནོག། སོང་པ་དེ་ཕི་ཡ་ལ་དྭགས་ཤམ་སྟོད་བར་གསུམ་མའི་མི་མང་ཚང་མ་ལ་ངས་དམིགས་བསལ་དུ་ཡང་ལན་ཅིག་ཚང་མ་ལ་བསོད་ནམས་ཆེ་སྐལ་བ་བཟང་ཟེར་ཏེ་ཞུ་ཅེས་ཡིན། ལགས་སོ་ཇུ། ཏེ་ནེ་ཀ་ཟུག་ང་ཞའི་སྔན་ལ་ཞུ་ཁན་ཙོགས་ལ་ཏེ་ནེ་ཡུལ་འདིའི་སྒྲིག་རིམ་པོ་ནི་ཀ་འོག་ཏེ་ནེ་ང་དང་སེ་ནཱ་རོ་ནཱ་རོ་ཕོ་བྲང་ཡིན་ཁན་ནི་ཟེར་ལ་གསུང་རབ་པོ་ཏེ་ནེ་ཀ་སྐུ་མགྲོན་ནི་ཀ་ནེ་སྐུ་མགྲོན་མ་རྩ་ཅན་མང་པོ་ཞིག་སྐྱོད་དུག། ནང་སེ་དམངས་གཙོ་ཚོགས་པའི་ཏེ་ནེ་འཛིན་སྐྱོང་རྒྱལ་ཁབ་དང་ཨེམ་པི་ཟུར་པ་ཇེ་ནང་སེ་རྒྱལ་ཁབ་དང་ད་བི་ཐ་ཀུར་དང་ཧི་མ་ཅལ་ལ་སྐྱོད་ན་ཚོགས་མང་དང་སྐྱོད་ཀྱི་ཡུ་ཨེན་པི་ཏེ་ནེ་དེ་རིང་གི་ང་དང་ངའི་པ་སོ་ནམ་ཅན་ནི་ཟེར།